ອາບນ້ຳແລ້ວຍັງໃສ່ຊຸດນອນຄືເກົ່າຢູ່. ສະບາຍດີຕອນເຊົ້າພີ່ນ້ອງຈ້າ. ມື້ນີ້ອາກາດຄືເປັນແບບຝົນຊິຕົກເບິດມື້ເລີຍນະມື້ນີ້. ສະບາຍດີວັນຝົນຕົກ. ນີ້ ເມື່ອຄືນນີ້ຝົນຕົກພີ່ນ້ອງເອີຍ ຕົກຕອນຂ້ອນຊິແຈ້ງນະ ຕາມເບິ່ງນີ້ ເຮົາກໍໄດ້ຍິນສຽງບໍ່ຢູ່ຄານອນເຊີຍ ແມ່ນໄດ້ສົນເຈີ ບໍ່ໄດ້ອອກມາຖ່າຍຄລິບອີກຕ່າງຫາກ. ຜ້າແຕກຊະບໍ່? ຜ້າແຕກຜ້າເຫຼືອມບໍ່? ບໍ່ ອັນມັນຕົກຄືນນີ້ແຫຼະນີ້ນະ. ເອີ ມັນຕົກເຊົ້ານີ້. ສະບາຍດີວັນຝົນຕົກຄ່ະ. ດຽວຊິມາຖ່າຍເອົານ້ອງດາວເດີພີ່ນ້ອງ. ນ້ອງດາວຊິມາລັກໝາກມ່ວງ. ນ້ອງດາວຊິມາລັກໝາກມ່ວງດຸງດອນ. ໄປ ແກ່ຢູ່ ແກ່ ບໍ່ ໂຕລຸ່ມບໍ່ແກ່ ບໍ່ພາວເອົາ ມັນເປັນນຳຫຼັງ. ພຸ້ນ ຢູ່ເທິງຜູ້ແກ່ນະ ຜູ້ ຫຍ້າໂຕພຸ້ນ ຕ້ອຍເດ້ ແນວຕ້ອຍນີ້ ນີ້ໆ ສູ້ເອົາ ສູ້ເອົາໂລດນັ້ນນະ ແມ່ນເບິດສີເຫຼືອງນະ. ມາ ມາປັ່ນກັນ ແລ້ວກໍຊິມາກິນ. ປີກາຍນີ້ກໍບໍ່ໄດ້ກິນນຳ ໄດ້ລືມ. ປີກາຍນີ້ເຮົາຈັ່ງກິນຈົນໄດ້ໄປຂາຍຕະຫຼາດ. ເອີ ກໍບໍ່ບອກເອື້ອຍແດ່ ເຂົາເຈົ້າແກ່ຕູ້ໄປບຸນບ້ານຕາໂພເດ້ນີ້ນະ. ຈັກແມ່ນຫຼືບໍ່ ທີ່ບ້ານຕາໂພເຂົາລົດມີບຸນ ເຂົາລົດມີຕູ້ຄູ່ເຮືອນ. ໄປເລີ່ມແມ່ນ ນີ້ໆ ມາ ລຸງຂາວຢູ່ໃສ ລຸງຂາວ ກັນ ນ້ອງມະນາວນ້ອຍ ລະວັງອັນໄມ້ສາວແມ່ເຈົ້າແທງ. ມາພີ້ມະນາວ ມາພີ້ນາວ ມາທາງປ່າພີ້. ຫຼົ່ນປຸປຸ ຊຸ່ມຊື່ນນະພີ່ນ້ອງ ຝົນຕົກມື້ຄືນນີ້ ໂອ້ຍ ຄັກໆ ມີແຮງເດ້ ເປັນຕານອນເວັນ ນ້ອງດາວວ່າ. ຜູ້ເພິ່ນມັກນອນນະ ເຮົານັ້ນຫິວນອນຊິຕາຍກໍບໍ່ຫຼັບ. ວຽກຫຼັກฉัນກໍຄືນອນນະ ກໍບາບດອກ ສີຂາວຖ້ວນໆຢູ່. ເອີ ນອນຢູ່ ນອນຍາມແລ້ວວຽກ. ເອີ ລາວບໍ່ເຄີຍນອນເວັນ ມັນບໍ່ຫຼັບ ຫິວນອນປານໃດມາກໍບໍ່ເຄີຍໄດ້ນອນ. ອັນນອນຕື່ນສວຍເອົາ ສົມມຸດເຮົາໄປງານກະນອນປະມານ 7 ໂມງ 8 ໂມງ ສວຍເດ້ 7 8 ໂມງແລ້ວກໍລຸກແລ້ວເລີຍ. ເອີ 7 8 ໂມງແລ້ວລຸກ ເພາະວ່າເພື່ອມາ ເພື່ອໄດ້ນອນກໍປະມານ 3 ໂມງເນາະ ເຮົາກໍນອນຮອດປະມານ 7 ໂມງ. ຫາມັນໂທສວຍບໍ່ໄດ້ ດຽວກະເທບໄທໂທນຳ ດຽວກໍແມ່ໃຫຍ່ໂທນຳ ເລີຍບໍ່ໄດ້ນອນ. ຄັນວ່າ ຄັນບໍ່ມີຜູ້ປຸກກໍຊິປະມານ 8 9 ໂມງພຸ້ນແຫຼະ. ມາເບິ່ງ ເອົາມາເບິ່ງ ໂອ້ຍ ອາໂຕງເລງ ອາໝາກໂຕງເລງ. ພີ່ນ້ອງເອີຍ ກອງຢູ່ບາດນີ້ ໝາກໂຕງເລງນະ ໝາກໂຕງເລງນະ. ໂອ້ໂຫ ພີ່ນ້ອງປ້ອງປາຍນະຄະ ມາເດີຈ້າ ມາກິນນຳກັນ ແຊບໆ. ເຮົາຊິເອົາໄປບົ່ມກິນສຸກຈ້ະ. ເຮົາຊິເອົາມາກິນສຸກ ບໍ່ໄດ້ກິນດິບດອກພີ່ນ້ອງເອີຍ. ໂຕລຸ່ມນີ້ບໍ່ຟ້າວເອົາມັນ ເພາະມັນເປັນນຳຫຼັງ ເອີຍ ເຫັນມັນເປັນນຳຫຼັງ. ອັນສຸກກໍຊິເປັນພວກງວນເທິງນັ້ນແຫຼະ ງ່ານຳມາເທິງນີ້ ນີ້ໃນຂ້າງນີ້ສຸກເບິດແຫຼະ ໝາກສີເຂັ້ມໆແດ່. ເອີ ໃນໝ່ອງໄມ້ເຈົ້ານັກເອົາໂລດເດ້ ນັ້ນແຫຼະ ນັ້ນແຫຼະ ເອົາໃກ້ໆໄມ້ຫັ້ນເດ້ ຕ່ອຍເລີຍ. ເອີ ເອົາມະນາວໄປປາຕີ້ນຳບໍ່ ມື້ແລງນະ ໄປເບິ່ງເບຍນະ. ຈະໄປດູເບຍພ້ອມພົງມື້ແລງຢູ່ບ້ານທ່າໂພ ເບຍພ້ອມພົງ. ໂອ້ໂຫ ໂອ້ຍ ບ້ານທ່າໂພຂັບໄປດ້ວຍວ່າຊັ້ນ. ຈະໄປດ້ວຍຫຼືບ້ານທ່າໂພນະ? ຊິໄປຫາພໍ່ໃໝ່ບໍ່? ຮະ ໄປຫາພໍ່ບ້ານທ່າໂພບໍ່? ເອີຍ ອີ່ຫຼ້າມີພໍ່ຢູ່ຕອນນີ້? ມີ. ໃຜ ພໍ່ໃດ? ພໍ່ດອນນະ ພໍ່ດອນເຈົ້ານະ. ໂອ້ ແພງຫຼາຍ ມີພໍ່ໄດ້. ລູກໄປຊ່ຳບໍ່ຂໍແຕ່ເງິນພໍ່ດອນແທ້. ລູກກໍໄດ້ຂໍແຕ່ເງິນ. ລູກກິນເກັ່ງເນາະ ຊິວ່າຈັ່ງໃດແຫຼະ. ເຫັນໜ້າພໍ່ຂໍແຕ່ເງິນໂລດໄດ໋ຄູ່ມື້ນີ້. ຕື່ນມາຕັ້ງແຕ່ແກະຂີ້ຫູຂີ້ຕາເຂົ້າຮ້ານນະ ຊື້ຈົນເທົ່ານອນຫຼັບ ເປັນຕາໜ່າຍ. ຊື້ກໍຊື້ແທ້ໆ ບໍ່ຈັກນົມ ບໍ່ຈັກຂະໜົມ ເທບໄທກໍໄດ້ ຈັກເງິນໄປໂຮງຮຽນຕ່າງຫາກ ຄ່າກັບເຂົ້າອີກ. ໜ່ວຍນີ້ມັນຄ້າງເດ້ຫາເປີ ນີ້ໆໆໆ ໂຄໂລຢູ່ເທິງນີ້ ນີ້ໆໆ ມັນຫຼົ່ນແລ້ວແຕ່ມັນຄ້າງ. ເອີ ນັ້ນແຫຼະ ຕົກໃສ່ຫົວໜູມະນາວ ບາດນີ້ເສັດ ເສັດ ເອົາຕ່ອຍລົງບາດນີ້ ໝາກເຫຼືອງ ເກັບເອົາ ໄປເກັບເອົາ ຍ່າງເຂົ້າໄປ ລະວັງນ້ຳ ອັນ ກົ້ມລົງແລ້ວເກັບເອົາ ລະວັງນ້ຳ ອັນ ເອົາ ເຫຼືອຝົນແມ່ນ ເອີ ເອົາ ບໍ່ແມ່ນຊ້ຳຕິ ມັນຄືປີນຂຶ້ນເທິງຊະ ມັນຄືໄປງອຍຢູ່ເທິງ ນີ້ໆ ເຫຼືອງ ເອົາປຶກມາພີ້ ມາພີ້ ເຫັນ ເອີ ນັ້ນແຫຼະ ສາມໜ່ວຍລຽງກັນນະ ເຫຼືອງເບິດ ເຫຼືອງແລ້ວ ເຫຼືອງແລ້ວ ໄດ້ເບິດນະ ງ່າເທິງນັ້ນເປັນເກີດກ່ອນ ງ່າລຸ່ມນີ້ຈົ່ງໄວ້ກິນເທື່ອໜ້າ ໂອ້ໂຫ ເອົາມາດູໃຫ້ປ້າເບິ່ງດູລູກ ເປັນຕາແຊບມະນາວໜ່ວຍນີ້ ສ່ຳໜາມະນາວເລີຍ ໝາກມ່ວງກໍໄດ້ ລະວັງຢາງມັນເດີລູກ ຢາງມັນຖືກນະເປື່ອຍໄດ໋ ນັ້ນໆ ຢາງມັນນະກັດນະ ໝາກມ່ວງກໍຊໍແຮ່ງໂຕການ ສ່ຳໜາເນາະມະນາວເລີຍ ໂອ້ໂຫ ໂອ້ໂຫ ໂປະເປະ ໂປະເປະ ເກັ່ງເວີຍ ໂອ້ ບໍ່ໄດ້ເປັນແຕ່ສີເຂົ້າເດີ ນ້ອງດາວນີ້ຊອຍໝາກມ່ວງກໍເປັນ ເກັ່ງໆໆ ສະເພາະຈັ່ງບໍ່ໄດ້ຜົວນຳໝູ່ ເຮັດຫຍັງກໍເປັນ ໂອ້ຍ ບໍ່ໄດ້ຜົວນຳໝູ່ດອກ ເອົ້າ ໂອ້ ເຮັດຫຍັງກໍເປັນ ບໍ່ເປັນແຕ່ໄຖນາ ໄຖເອງເດີປີນີ້ເດີ ເຮັດເອງໂລດ ຢາກໄປກໍໄປໂລດນາ ໂອ້ຍ ຢ່າປາກ ແລ່ນຂຶ້ນລົດໂລດ ເອີ ນັ້ນແຫຼະ ກໍຄືປ້າບອກ ແລ່ນຂຶ້ນລົດໂລດ ຍິ້ມໄດ້ເປີ ປ້າບອກໃຫ້ແລ່ນຂຶ້ນລົດໂລດ ຍິ້ມແປ້ນໂລດ ເພິ່ນຊິໄດ້ໄປເດ້ ເອີ ທາງນັ້ນແຫຼະ ທາງຄອກ ທາງຄອກໄກ່ ທາງຫຼັງຫ້ອງນ້ຳລຸງນະ ເຫຼືອງເບິດແລ້ວ ໃສ ໂລດ ນົກກົ້ນຊອດແລ້ວປຶ ພຸ້ນ ຄັກໆ ຕິໂທ ສ່ຳຊິກິນ ຄືກັນນັ້ນແຫຼະ ພໍ່ໃຫຍ່ສີຄືກັນ ເມື່ອວານຈະໄປເກັບມາແຕ່ໃສ ໝາກມ່ວງກະຊໍໜ່ວຍດຽວ ກິນກັບເຂົ້າ ຢູ່ອັນນັ້ນເຮົາບໍ່ມີບໍ່ຊະ ຢູ່ສວນເຮົານະ ເຕີຍມັນຮູ້ຈັກຄວາມປ້າ ພໍຢູ່ໃນນີ້ນະ ຮອດບໍ່ເບິ່ງເລີຍ ປີກາຍນີ້ແຮງຄັກລະວ່າ ຈະໄປເຫັນຊຸມເຈົ້າຂາຍ ເອົ້າ ຊຸມເຈົ້າໄປເອົາໃນໃສວະ ເອື້ອຍນະລືມວ່າມີໝາກມ່ວງເຫີ ຄອບບໍ່ກິນຈັກເທື່ອ. ເນາະ ມະນາວເນາະ ນັ້ນຕ່ອຍກຸນຫຼາຍ ເຫັນນະ. ມົດແດງກໍພໍມົດແດງພີ່ນ້ອງເອີຍ ຕ່ອຍໃຫ້ມັນເບິດນີ້ນະ ທ້ອງແຕກເລີຍ. ໝາກນີ້ຄືເປັນຕາກິນດິບເດ້ມະນາວ ແຕກເລີຍ ເອີ ໄມ້ແມ່ເຈົ້າສູບ. ຈ່າຍເງິນເດືອນໃຫ້ດອກ ຊິໄດ້ຕິບເດ້ນະ ປິ່ນຫາປ້າພຸ້ນ ເກັ່ງອີ່ຫຼີ. ໂອ້ຍ ຊິໄດ້ຈ່າຍເງິນເດືອນໃຫ້ຄ່າຕາກ້ອງແລ້ວເນາະ. ມົດແດງໜູເອີຍ ເອົາໄມ້ສຸ ເອົາ ໝາກມ່ວງອ່ອນຕອນ ອ່ອນຕອນ ກັດກົ້ນກັດດາກ ແມ່ໝາກມ່ວງນະພີ່ນ້ອງ ຫຼັງບ້ານ ມະມ່ວງຫຼັງບ້ານ. ອຸ້ຍ ມະນາວ ອີ່ຫຼ້າອອກແມ່ລູກ ອີ່ຫຼ້າອອກແມ່. ມັນບໍ່ແມ່ນມີໄຂ່ເຕັມຢູ່ບໍ່? ອັນ ພໍດີໄດ້ເຂ່ງໜຶ່ງຈ້າພີ່ນ້ອງເອີຍ. ຄົນກົບດາກ ປະຫາມບາດນີ້ ເສັດ ຂາສົ່ງ ຂາສົ່ງເຕີງໂພດ. ອັນນີ້ຈະເປັນຫຼັງບ້ານເຮົາເອງຄ່ະພີ່ນ້ອງ. ຕົ້ນໝາກພ້າວເຮົາ ໝົດ ໝົດ ໝົດເຂົ້າ ຝົນຊິຕົກນາວ ໝາກພ້າວກໍພໍໄດ້ກິນໝາກແລ້ວ ພາຊິໄດ້ຕັດຕົ້ນໄດ້ບາດນີ້ ຈັກໜ່ອຍນີ້ ກຽດເກະກະ ມາກໍເອື້ອພາ ຊິເພິ່ນຊິພາກັນໄປບຸນເດ້ ຊິໄປບຸນ ໄດ້ຜູ້ດີເຂງໜຶ່ງເດີພີ່ນ້ອງ ໂອ້ ປາດໂທ້ ໄປ ຜູ້ໃດຢາກທັກມາໄດ້ເດີ ພ້ອມຂາຍ ບາດນີ້ ຜູ້ຫາມ ສອງກັນຫ້ອງຫາມ ເທີ ຖືເອົາລູກ ຫາມ ຫາມ ອີລຸງມາເອົາແມ່ ເປົາເຈົ້າເດ້ ເບິ່ງກ່ອນ ເບິ່ງກ່ອນ ແດງໄປ ໄປ ໝໍນະບໍ່ໄດ້ອັນຖົງ ຖົງກໍເອົາ ຖົງໂຮງໝໍໄດ້ອັນນັ້ນນະ ບໍ່ດອນນັ້ນໄດ໋ ຊິໃສ່ຫົວແລ້ວ ເອົາເວົ້າໄດ້ແມ ເອີ້ນດູປ້າປ້າ ປ້າປ້າ ປ້າດອນ ຝາກເງິນໃຫ້ໜູໜ່ອຍ ໜູກິນເກັ່ງ ເວົ້າໄດ້ແມ ແນ່ ບັດບໍ່ກ້າ ບາດນີ້ແນ່ ບໍ່ໄດ້ເງິນ ປ້າປ້າ ປາດ ຄືຊິເລີດແທ້ ປາດ ລ້ຽງພໍ່ໃຫຍ່ເລີຍນະ ມີຮອດປ້າປ້າ ຈັກໃຜເອີ້ນລາວພໍ່ໃຫຍ່ມື້ນະ ໃຜເອີ້ນ ຈັ່ງວ່າໃນຄລິບເຮົາ ມື້ເຮົາກິນຈຸ່ມ ປາດ ຮຽກພີ່ໄດ້ໄໝ ຮຽກປ້າປ້າໄດ້ໄໝ ພໍ່ໃຫຍ່ດອນ ເອີຍ ລາວບໍ່ໄດ້ເຖົ້າ ເອີ້ນລາວພໍ່ໃຫຍ່ ເອົ້າ ແຕ່ສັນຍັງໄດ້ເປັນຍາຍຢູ່ເດ້ ຍາຍປານີ ເອີ ເຂົາຍັງເອີ້ນຍາຍປານີຢູ່ເດ້ ສໍພຽງເດ້ ພໍ່ໃຫຍ່ນະດີແລ້ວ ຈະໄດ້ໃຫຍ່ໆ ເນາະ ເອີຍ ພໍ່ໃຫຍ່ນະດີແລ້ວ ພໍເນາະ ປ້າປ້າ ໂອ້ຍ ແຕກ ປ້າປ້າ ປ້າປ້າ ຝາກເງິນໃຫ້ຊື້ນົມໜ່ອຍ ປ້າປ້າ ແມ່ຝາກໄວ້ໃຫ້ມັນເຫຼືອງ ເຫຼືອງ ເຫຼືອງເບິດ ມັນເຫຼືອງກໍລູກ ມັນເຫຼືອງລະຕັດກິນ ບົ່ມກ່ອນ ເອົາໄປປະເດັດ ດິບໆ ໄດ້ນະກໍໄດ້ ວີເຕີຍເອົາ ເຂົາເອົາມາກິນສົມມາເດ້ ປາໄວ້ເຫຼືອງ ມັນແກະ ກິນບໍ່ເບິດມື້ນັ້ນ ເອົາເຂົ້າໄປປາໄວ້ ກໍຄືເຫຼືອງ ໂອເຄ ມື້ນີ້ພີ່ນ້ອງເອີຍ ອາກາດດີດີ ຄຶ້ມໆ ຟ້າຮ້ອງພ້ອມ ຢ່າເຮັດລູກ ຟ້າຮ້ອງພ້ອມ ວ່າຊິໄປກິນຊີ້ນບັນດາໂພຊັ້ນດອກພີ່ນ້ອງເອີຍ ດຽວມາລຸ້ນນຳກັນວ່າຊິໄປຮອດຫຼືບໍ່ຮອດ ສາວຊຳນີກໍຊິເອົາໝາກມ່ວງເຂົ້າໄປບົ່ມຊະກ່ອນ ນ້ອງດາວມາ ໄມ່ໄດ້ເດີນໄປເນາະ ເອົາໝາກມ່ວງ ກໍເລີຍເອົານຳກັນ ໄມ່ປຽກດອກ ຢູ່ຫຼັງບ້ານລຸງລອນ ພີ່ນ້ອງເອີຍ ໝາກມ່ວງລຸງລອນ ປູກໄວ້ແຕ່ດົນແລ້ວ ຜູ້ເຈົ້າລາວບໍ່ຢູ່ ເຮົາກໍເມົາ ບາຍບາຍ ເຈີກັນຄລິບໜ້າເດີ ຈຸບໆ ປາໂທ້ ໂອ້ ນ້ອງຟ້າກໍໄດ້ ນ້ອງຟ້າຊິໄປໃສມານີ້ນະ ບາຍບາຍ ໄປບຸນ ບາຍບາຍ ໄປບຸນ ນ້ອງຟ້າຊິໄປບຸນ ງາມແທ້ ແມ່ປິ່ນມາຝາກແດ່ເດີ ຄືງາມແທ້ ມັນຊິເຫັນບຸນຢູ່ບໍ່ຫື ເຈົ້າວ່າກິນຊີ້ນຢູ່ໃນເຮືອນແລ້ວ ແລ້ວບໍ່ຈັກ ຊີ້ນແມ່ປິ່ນນະຢູ່ອັນນັ້ນ.